မြန်မာနှောင်းချင်တဲ့ကိုအစင်တဆိုင်အားပေးနာဆင်နေကြတာပရိသတ်များအားလုံးပဲမင်္ဂလာပါကျမတို့ရဲ့ channel လေးကနေပရလောကနဲ့ဂမယဇလားကောင်းလေးတို့ကိုနေ့စဉ်ပြည့်ချက်တိဆက်ပေးနေပါတယ်ဒီကနေ့မှလည်းပရိသတ်များနားဆင်ရမယ့်ဇလားလေးကတော့စာရေးဆရာအကဆောင်ရေးသားထားတဲ့ပောရိတာရာကြည့်စဉ်ဇလားအပိုင်း1ကိုပရိသတ်ကြီးကနားဆင်ရမှာဖြစ်ပါတယ်ညတကောင်ရဲ့အချိန်တောက်တန်အိုကလေးစီမှာတဒုတ်ဒုတ်နဲ့အတန်နဲ့စူးညံ့နေခဲ့တယ်လာမညာမို့ပဝင်းချင်းကလည်းမှောင်မဲနေတယ်တုတ်တန်ကလေးတဲမှာတော့အုတ်ကူတွေကထိုးထိုးထောင်ထောင်နဲ့ငိတ်သက်စွာတည်ရှိနေကြတယ်ဒါပေမဲ့စူညံတဲ့အတန်ကြီးတစ်ခုဟာညတကောင်ရဲ့တိတ်ဆိတ်နေတဲ့တုတ်တန်ကြီးကိုဖုံးလွှမ်းနေတယ်တေချာကြည့်လိုက်ပါကဖျောင်းနိုင်ပြီးလက်လက်နဲ့လူသုံးယောက်အလုံများနေတာကိုတွေ့ရတယ်အဲ့ဒီချိန်လင်းကောင်ပုန်းကတဲ့ကောင်ဟာတုတ်တန်အပေါ်ကနေဖြတ်တန်းသွားပြီးအော်တာပေးလိုက်တယ်ဟာကွာဒီငါဆိုးရတော့တမောက်ပေါပြားနဲ့မြေကြီးတွေကိုတူးဖော်နေတဲ့လူတယောက်ကညှိတွားလိုက်တယ်။ဟေးကောင်ဘူးသီးဘာမှမဖြစ်နဲ့။မင်းလောက်ဆရာရှိရတာဆက်လုပ်။ဘူးသီးဆိုသူအင်းကြီးအနဲ့ရဝစ်စင်ထားတဲ့သူကဆက်ပြောလိုက်တယ်။အဲ့ဒီလိုကသူတို့သုံးဦးထဲမှာဆရာဖြစ်ပုံရတယ်။သူကနှုတ်ကနေလဲပွားစီပွားစီနဲ့မန္တန်တွေကိုရွတ်ဖတ်နေတယ်။ကျန်တဲ့လူနှစ်ဦးကတော့အုတ်ကူဟောင်းကြီးတစ်ခုကိုဖြုတ်ဖြတ်ပြီးအဲ့ဒီအောက်ကနေမြေကြီးကိုဆက်တူးနေကြတယ်။ဖျောင်းနိုင်သုံးနိုင်ကိုထိုးညှိထားပြီးလာမညာအမောင်ကိုအကာအကွယ်ယူလို့တူတူတိတ်တိတ်ကျူဖော်နေကြတယ်။ဆရာကြီးသူ့ဘာရစာတွေကိုဆရာကြီးဘလို့လှုပ်ထားလဲ။သူတို့ငွေတရားပေးပြီးတော့ရှောင်ခိုင်းထားတယ်ကွာ။သူတို့လည်းငွေပေါပေါများများရတာဆိုတော့ညနေဆောင်ကလေးကတုတ်တန်ကနေထွက်သွားကြပြီကွာ။1980ခုနှစ်ဝန်းကျင်ကငွေတရားဆိုတာဟာအလွန်နည်းတဲ့ပမာဏတော့မဟုတ်ဘူး။ဒါနဲ့ဆရာကြီးကျွန်တော်တို့ရှာနေတာဘာပစ္စည်းလဲ။ဆရာကြီးကမင်းလာတဲ့သူကိုမျက်စောင်းထုတ်လိုက်တယ်။မင်းတို့နဲ့မဆိုင်။အေးဒါပေမဲ့ငါပြောနိုင်တာကတော့အရာအဖို့တန်တဲ့ပစ္စည်းတစ်ခုပဲ။ရွှေငွေရတနာတော့မဟုတ်ဘော။မင်းတို့ငါခိုင်းတဲ့အတိုင်းသာလုပ်။ကိစ္စအောင်ရင်မင်းတို့တယောက်900ပေးမယ်။ဟုတ်ပြီလား။ဟုတ်ကဲ့ပါဆရာကြီး။အေးဒါပေမဲ့မင်းတို့တခုတော့မှတ်ထားရအောင်ပဲ။မင်းတို့ဘာပဲဖြစ်ဖြစ်ဘာပဲကြောင်ကြောင်ကငါရှိတယ်။ငါဖြေရှင်းပေးမယ်။ဒါပေမဲ့မင်းတို့ငါတားထားတဲ့စီဝိုင်းအစီအနေကနေတော့ပြစ်မထွက်ကြနဲ့စိပောက်သွားလိမ့်မယ်နားလေလားဒူဖော်နေတဲ့လူညောက်ကခေါင်းကိုပြန်လူညှက်လိုက်ကြတယ်အဲနောက်သူတို့ဟာချက်ရက်တလုံးကိုတယောက်တုံ့ငုံစီမော့တားလိုက်ကြပြီးဆက်လက်ဒူဖော်နေကြတယ်ဆရာကြီးဆိုသူကတော့မတ်တဲ့ရက်နေသူတို့နားမလဲတဲ့ဘာသာစကားတွေကိုရွတ်ဖတ်နေတယ်မကြီးတော့တုတ်တန်ကရွာငါးရွာအတုံးပြူတဲ့တုတ်တန်တစ်ခုဖြစ်ပါတယ်ရွာငါးရွာသားမကအနီနာမြို့ငယ်ကလေးကငွေချေမတက်နိုင်ကြတဲ့သူတွေပါလာရောက်ပြုတ်နေကြတဲ့အတွက်တုတ်တန်လေးကအတော့ကိုကျဲဝင်းနေတယ်။တက်နိုင်တဲ့သူတွေကအုတ်ခူတွေပြုတ်လုပြီးမြုပ်နေကြသလိုမတက်နိုင်တဲ့သူတွေကတော့ရှင်းနီတိုင်ဖြာနဲ့လိပ်ပြီးမြုပ်နေကြရလေတယ်။အဲ့ဒီအချိန်တော့မီးတချို့ဆက်မရှိတဲ့အတွက်မီးတချို့လည်းမရှိဘူး။ဒီလိုနဲ့တူရီတူရီ6ပေခန့်အနက်ကိုရောက်တဲ့အခါမှာတော့ဝူသီးဆိုတဲ့သူကမြေကြီးအောက်မှာမာကြောတဲ့အရာတစ်ခုကိုဆမ်းမိလိုက်တယ်။ဆရာကျွန်တော်တို့ရှာနေတဲ့ပစ္စည်းတွေ့ပြီထင်တယ်။အဲနောက်မြေကြီးကိုပေါက်တူးလေးနဲ့အသာမှွားကတိုးလိုက်တယ်။မြေကြီးအောက်မှာတော့တန်တက်တာအသေးလေးတစ်လုံးကပေါ်လာခဲ့တယ်။နေ့တွေဘယ်လောက်ကြာနေလဲမသိ။တန်တက်တာကလေးကတန်ကြီးတွေကပ်ပြီးအလုံးပြက်စီးနေတယ်။ငါမှန်းတာမှန်ဒီထဲမှာကျွန်းတက်တာကလေးတစ်လုံးထပ်ပြီးရှိရမယ်ထင်တယ်။တန်တက်တာကလေးကိုတူးထားတဲ့ကျင်းနှခမ်းပေါ်စီပြစ်တင်ပြီးဘူးဒီနဲ့တခြားမြေသူသမားတစ်ယောက်ကကျင်းမောင်ပေါ်ကိုခုန်တက်လာခဲ့တယ်။ဆရာဆိုတဲ့သူကလည်းအနားကိုတိုးကပ်ပြီးသုံးယောက်သားတန်တဲ့သားကိုခေါင်းညှစ်ဆောင်လိုက်ကြတယ်။အုံသီးဖွင့်ဟိတ်အဲ့ဒီကအုံသီးဆိုတဲ့သူကတက်တာကိုပေါက်ပြားနဲ့အသာရလိုက်တော့တက်တာအဖုံကကျွတ်ထွက်သွားခဲ့တယ်။ဆရာဖြစ်သူမှန်းတဲ့အတိုင်းပဲအတွင်းထဲမှာကျွန်းသားနဲ့ပြုတ်လောက်ထားတဲ့တက်တာကလေးတစ်လုံးကိုတွေ့လိုက်ရပြန်တယ်။ဆရာတစ်ဘက်သုံးယောက်ခေါင်းညှစ်ဆိုင်ပြီးအဲ့ဒီကျွန်းတက်တာကလေးကိုခတ်ထားတဲ့တောက်ကလောက်တဲသေးလေးကိုရောက်ဖွင့်လိုက်ချပြန်တယ်။အခုတော့ကျွန်းတက်တာကလေးကိုတော့ဖွင့်ဖို့ကြံ့တော့တယ်။ကဲဖွင့်ကြဟိတ်။ဆရာဖြစ်သူကပြောလိုက်တဲ့အခါမှာအုံသီးကကျွန်းတက်တာကလေးကိုလက်နဲ့ကင်ထားပြီးတော့ဝူသီးဆိုသူကအဲ့ဒီတက်တာလေးရဲ့အဖုံးကိုဖွင့်လိုက်တယ်။အဲ့ဒီခါကျွန်းတက်တာကလေးဖွင့်သွားပြီးအတွင်းထဲကနေအခိုးငွေတွေကအလူရထွက်လာပြီးအဖုံးဖွင့်သူဝူသီးရဲ့မျက်နှာကိုတဲ့တဲ့ရိုက်ခတ်သွားလိုက်တယ်။ဝူသီးလည်းအစတော့ဘာမှမဖြစ်သေးဘူး။ငောင်းမင်းလောက်ကြာလာတော့မျက်နှာကြီးတစ်ခုလုံးရာရံလာပြီးကုတ်ဖက်နေရတယ်။အဲ့နောက်မျက်နှာမှာ
对着你特别面上嘛写阿大有一个嘞，小干米胖不拉给嘞。表奶米样也阿妈不对也面上去啊，嘛刚说话就的讲了表奶多给嘞。啊，是啊，给我，真的胖么没样了哦。不对呀，阿兄也冷笑了嘞，是啊，那阿你嘞，不对也屁股暗暗登船来接你来家嘞。嘿个，兄弟，兄弟，没有俺哥妹妹，没想到呢。谁话一边我们穿身呢？艾丽开马尾布地啊，没比毛哥来家被撞烂的嘞。看他们家着撞烂的了，也真麻烦。谁家家布地是有比多呗？布地有三代进来的。啊，等下别挂。看呀，欧尼啊，家用多被撞烂多开的。谁家家布地也拿马踏踏来的。高那不挂，地刚对了，没多会走吧？也了不，没有俺这臭妹妹。艾丽卡，欧尼嘞，绝对没人会差那边了。都话好好地地进一下去，你妈是也得被你的被子哟，一只要大嘞。是啊，好，好嘛。欧尼人又偷别人了，是啊，撇多难进来的。得被你哎，哪鬼啊你？阿刚妹妹就讲俺得撇撇吃饱了嘞。艾丽讲你啊，路尼奥一老面麻痹，路崩山嘞没得没关米下嘞。哎呀，没叫你，阿大你走。我送过来没？是啊，皮多爱老表妹，都来他的老爱阿好那样的，谁弄的个偷油了？爱的阿高女士又接起来的，谁弄的呀？阿高女士又带的慢慢妹妹，爱的阿高女士帮忙没去不？你看是啊，姐，谁弄的个偷皮不偏啊？那牛偷皮慢慢的靠越那边呢？他妹妹爱的阿高女士帮忙没去这边，都罗那是这皮皮干哪个的？帮忙没叫呢？这个你都是因他的事对你的文龙要把握。是啊，这样的路标也卡起特别近的。而且要告你啊，希望你有吃的朋友来了，我你来一路较量大的。而且看我你啊，都来提啊，准备大个了哦。今天是变节特别了，我那个都得也比我特别大个的。是啊，这来是比较大的吃大个的家，但也这样，然后一样干了大个的家务。这样子哈，快没打了，转到车对面边来边里了嘞。艾丽卡都在对你啊，这样子哈，悄悄我带进来，我还敢去摸那里了嘞。哈哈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 ！艾丽讲你啊，去摸边了，路尼奥对我边来打开的。艾丽路尼奥家的车都好，都在对你啊，都把牙齿打破呗。德路尼奥家这样子的个对表露比超人来的。啊，不好耶！阿兰西亚达表了，等下对了叫来家了。艾丽卡都把亚萨阿婆家，塞了这里个迷你皮趴下来的，都来塞里了别你阿呗。等下是谁呢？拿起那毛包瓜，阿宽阿罗留的塑料，把手把门给我们撇了。阿爸，第六六把路那些钱拿来吧。第六瓜，第六六阿都不是来喵喵 baby 想开的，那比如包住的包表里的塑料。都落下了哈，破蛋呢，必须得苦苦骗下来挂。大门二五了，跑大了，我们骗他也无所谓。我身体挺了，都落必须追来看，闹些俺拉开那边。艾丽卡路尼亚进那个口水米，正在打个流搞来里的，比如里面耍那寂寞个空着来的。哇，正在打个里的苦建议里边，哎，碰见俺挂，别把我们了阿爸耶，后路第二趟对面好了。艾丽卡阿婆家得打了，棉麻差别，头些的姑娘头壳喷进来的，得打阿对那样阿毛的球出来了，刚来了爸妈们屁股，阿对那马肉白沙瑞呢，得恰耍头部他的阿头的裤对下来，得恰皮进来着，那双白了白阿对里的裤对了下来，吐了吐没挂，阿婆家表来着路那样哪有干那位，把吐了来阿爸爷，吐了不挂。地里嘛，俺老听到了，阿婆在伊拉那里嘛没洗呗，被巴拉白格里的口被洗了，吐了包瓜。一个呢，地巴拉白格里啊，水果里太耽误洗路面了没得。阿婆家爱老表为了巴拉白格里哦，龙眼哦背来的，龙眼嘞，就让巴拉白里哦对茶几里嘞。巴拉白碰碰到龙眼面，来一拉拉里呢，一大叉的沙瑞果对呀嘞。阿爸，哎呀，巴瑞一叉哪嘞？龙眼啊，啥没得不？他外面都把伢子铺起了，啥拍得的？爹妈也差了了，
玻璃打了渐渐落一塌了呗挂。不及啊表面那爱里不得白骨就比等来着嘞。爸都要爬了嘞。在手里的不地数的路也让我路面能有出家来的。不及啊到了啥谁来过没得病。唐山太没挂都要来家了吧。不及啊爱路表示比点了路面啊路对也来对切入过就能切上来的。不及啊都要爱你爱对你啊你。没事的时候特别。不地也不在过片啊啊天使有特别来的。爱那不地哦。都路都他的年纪那些别差别。都把亚萨大怕娘没有别来家玩了的。都把亚萨阿婆姐的那么样无所路口的。都把没几种亚萨的人。都了个把社队无所米大族的送上给亚的。你这样不是老师也不是的段都打骂你他们都把亚萨骗了开的。都打阿米亚了多娜把阴那么好不。阿米亚下多亚马文有个骗了个赛道。马多娜也没把人呢是牛的阿公弟送给你。马多纳都要打建议开里的，而且呀，多纳阿在厂内越被洗的嘞。我说啊，在那里转多纳没咋的，都那走路都在马内台内转，多纳嘞都把颜色撇拉开的。在车头里转都在哈，阿龙江面会收的没？我说呢，多纳阿转干了，硬撇的嘞。路对里有苗南被压拉的铺开呢，大刀杀杀的家嘞。苏长金苏拉干了那天，我说也看有这个。这段也也阿龙他给亚妈妈没得给你啊爸妈们苏章他被东平母转被批罢了。苏章他说有都得对我了把路路亚妈妈挂。对我没得给杀路亚的道路亚的杀来道来能杀他挂。对我亚杂作为文文有了天没得的而你可以给你杂老的马瑞太长把文文搞呢。真的我都让老家的那首乌烧了文学那边。他别强大的都得国队家的都得信，我说了喵喵喵喵个里家的嘞，阿里卡喵嘛咯，我说呢，多那哈喵代表谁在到啥边家嘞？爸，这那路阿老家真喵歪喏，路里喵喵的嘞，别往里路骗你咪，哈哈，你路嘞么好地方个，没在奶奶都嘞，喵看了阿奶奶比你阿来路里喵喵的多哟，都转八家路咯，阿拉嘞好大呗。咋说嘞喵奶奶路里古队奶奶的铁里喵喵对家里高龄保家。大盘了对谁你也都等你一对一毛别来家里。大妹都把亚洲路边没高龄一切的切续。而你一切高了路没帮钱那位。都路大炮哪一给啥路路靠标对没路家。大妹多拿路来对比给你们晒。奶奶母亲了娘带着要的注意建议开的切一对一边心他来转。多那高内母为干你嘞，哎那排队稍微心里不你嘞，大家俺妈对嘞我表皮啊我表弟这老我朋友为看那啥来的，没家给妈为我说啊，谁来跑也都俺妈拉台呢，啥刚也拉挂，哎你我表弟嘞娘带些啊被他嘞不要我表弟嘞，多那我表弟到了老稍微到一这块到车来嘛，你打台那西多嘞，爸，你面那边，今天俺老西屋了。一挂路里来带队心里家里天马也挂。哎那大盘鸟谁也听见我们家都在对那马戏的欧古里没帮你过几遍你忙你家里。大多那没有阿爸表示戏的。没有那个段没把老没谁过来。把老也没来吧耶都把亚萨都把亚萨为老马包家。没好对不大耶阿爸都把亚萨阿老古约钱给我们。阿爸说的呀咯那他多拿我都把亚萨们骗死去吗阿爸耶渐渐翻翻的坠落都把亚萨老高拿把西路来着。稍微的一段都把路目也没西路来过。明路阿路原来路的白度阿靠不要老钱路来。给没没嘛路钱嘛比的白度阿没有用来。阿里嘎多拿高拿塞加多来。没嘛没嘛好了阿爸。多纳是也见面我眼睛，都也水果里变了打开的。江森康朗图等里哈，把文件嘛送进打开的。多纳张马学，木兰人等呢是也马流苦苦几年的白老师们。没家给江二队里啊格里里批出来开的，哎那格里里前沿路是也马里都要出来的。多纳嘞都跟他的白人呢，都是也马里是有批来开的。
Xe mà lì. Alo, cô đó nào mà là? Hồ lì, xe mà lì ô. Đã, đã lì bế chừng lúc à? Đó nà, ai lô bió bì xe mà lì ô. Ở phía bằng đô băng lì ô găng bì lại đi. Xe mà, tên nhà ngô à bác đẹp bà này thế này, mì dù nè, mì dù nè. Anh ní mà xì đề cơ lì rìa, ai lô ô lại đó. Đó nà, gong ngà xài chạp bà đi. Xe mà lì ô án à bà đi thế này. Ồ, ai lô mà bió à vô cơ lì rìa. Anh ní nào, cô đó nà bì đẹp bà này có chì bì. Cô đó nà hào chì gà. Án à lại đà xe. Thì bà này à lì. Tên nhà ngô mà bác đẹp bà này mà hậu bảo xe mà lì. Thì bà này à. Cho nó cô này xe mà lì bộ đó xa mà bác khu ghi ra bà. Anh đi khá xe mà lì à băng lì ổ lạnh lại đi. Chế giúp bà nó cô đó nà. Tại này xe mà băng lì ổ chạy đềm hậu là. Đó xô nói ở đây là cho nó băng lì ổ khu là về xe mà hậu bí chạy này. Xe mà lì à rồi xếp dông lì bí ổng mì cao nhìn lại đi. Xe mà lì à nè mẹ gà rồi băng mùi lù khó đi. Mà chỉ đôi à giá đi phía bì. Nếu mà thay đá ông mình bí đề nào. Mà chỉ đôi à gà mù là nè chào mà. Xe mà trên này tao với thân sàng đi đi. Mà chỉ đôi à anh ý nào dòi đi đi mà. Anh chị em nhá xong dòi phía bì. Dòi chì phía đề đó. À xô à mù là nè chào nè chào xì bì đó. Dòi tu dòi đá rồi yô. Anh ý bà dòi đi à cơ lý nghe bì bà là yào tay yào tên chá lì đi. Thì nào bà đó nà nè bà mùi hà dì nì mù đi bù yà là kè đi. Đó nà là nì nai đôi đề tòa bì đó. Đó bà bạn trai đại đại bao nguyệt đại đại xin tiếp chân đi đấy. Đi vào luôn à, đó là ở kho biếu mình lấp bị mệt. Xem mà lấy bao nguyệt rồi đó là nè sẽ khá biếu sát sẹn đấy. Đã uể rồi tụt phía bà đấy. Thế nên xem mà lấy à chân họ kho biếu lâu đấy nó. Vào luôn đi à chân họ đồ ta phao sau trên đi cha từ luôn vậy. Sẽ khá biếu ấy đó là mà bao nguyệt bao hoa nhang đi từ bên ngõ lan bị lại đấy. Mà bao nguyệt ai đi bao liều tôi nào đây sẽ đóng mà bao sẽ lại đấy. Đó là, xe yu xa rì chào mà cụ đó này. Bà mùi rù xô xe lê lãn xe mà đó, lưu đáy hả lưu bếp chết đi. Lưu đáy mà ta tu nhìn nhà khăn xa khuyên xì để xua rì tình trạng kì ạ rì. Bà mùi ạ phì phì à xô xe lê đèo bè lì. Bà mùi ạ phì à xô xe lê xô bè mẹ, bà mùi ạ cụ nè xuyên nhu nì ạ rò. Bà mùi đó nà nè bao nì ra cũng chạy bù. Đã chào tì ạ, đó nà yu hà chào lì ạ bè lạ mà, bà mùi ạ c hết lòng tư ba giờ mấy sinh ngủ mấy tỷ sao mà ngay nhà mày nào mấy là nì là ngói một chạy của quạ đó là dễ chơi mình ngủ nghỉ chơi đâu được chắc khâu lại đấy lưu ly mấy bà rồi truy nhỉ đấy u số à mấy lại đó mà đó là thấy đi biết cái đó đấy bà mà mà học bảo bà cho nó truy nó ngó luôn bà thế này bà ở khu nào sẽ khâu lại biểu nhỉ rồi bà phải lo xin xin mua xí luôn đấy bà ai cả u số anh nhà cái này thao bao bì, tôi ạ cáo ông mà nhà tuy cái này bà bà liều thâu lại đấy, chỉ bà bà cái này này giờ làm hậu bù quá, chỉ bà bà hà mà cáo này chia sẻ cho cô cháu ngồi dưới ta thà đấy, ai đi chia sẻ hà lo, bỏ đi ta là chia sẻ mấy quá, đó là cáo như lại đấy, sau này bị u số à, mình đi chia sẻ ngồi chia mấy quẹ, ha bà ấy. Thì chân sinh ở trên này chân nó vào trú đại nhà trú đại cháu này ba sai lỗ lại vậy, u số à khẳng khẳng lại đấy. Thì chân sinh ao này, mấy hà ở lon em ái gì làm ấy, mấy hà ở lon lên miệng chết là làm được, mấy ở tam mạn lu xây ao lao đào đại khai lồng mà nai nai mướp chết mấy quá. Ồ ba này, em lu chết đâu rồi, chân nó à chán làm gì đấy là, tôi bây giờ sao mà chết đâu rồi là vậy, ta này khát đâu làm ấy, đúng không? Điều lô xóa rì yá là rò, mì hà chán tà bì xù rè tà thê jì rì, ở yá xì jì rì yé ịn ngò ở lòi tì gù gà bì, khô wà lại mè xù yé tà chì rè nè chán tà là bì bò quà. Ê lì zì gà ô chà là yá rò, đò nà yé mì lòu nì ở yàng lè là lè. Đà xù chè mè bà, chè xì hà bà lù chè yá là lè. Khá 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 rò ở yàng mì lòu nè nò, chà nò à xà rào mà nè xì làm nhà ạ chà yì tì là yá lù, bì lù xà rào mà tì nà bìa. Ồ tà yé, khá khá rè ở lòu xù rà. Khắc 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 lâu mà bỏ qua. Mẹ đuổi chị sao? Mẹ mà chán à chị mù là? Mẹ lưu yà mù yên chị mù là? Mẹ ngồi nâng khai đè lưu đi à lò. Mẹ ngồi gắng ngồi bì khai à nì lào. Mẹ nhìn yào chị lại sao mà? À đi gà đó nà lè khăn à xin ra lại bì nào. Anh ngồi chê gà lạ tiêu chê chê phá áo sâu lại đi. Gáo mì bìa, chào chào chê mẹ bà.
ေးဒီကျင့်စဉ်ကဒိုးနဲ့ကွက်တီပဲကွာငါကတော့အသက်လဲကြီးနေပြီဘာလို့မှလည်းမမျော်လင့်တော့ပြင်မဲ့မင်းကတော့အသက်ငယ်သေးတယ်ငါသာမင်းစူးစမ်းကြည့်စမ်းကွာဒါနဲ့ကျင့်စဉ်ကဘယ်လိုကြည့်ရမှာလဲဘာမှတော့တိတ်မထူးခြားပါဘူးကွာအေးထူးခြားတာတခုကတော့လူသားစားမှာပဲဗျာလူသားစားရမယ်ဟုတ်လားဒေါနာတယောက်အလုံးထိတ်လန့်တောင်းလို့သွားတယ်။ဒါကြောင့်ဒိုးနဲ့အန်ကိုက်ပဲလို့ပြောတာပေါ့ကွ။မင်းကြည့်လိုက်စမ်း။ဒိုးတုတ်တက်မှာအပေါဆုံးကဘာလဲ။ဒေါနာဟိုကြည့်ဒီကြည့်နဲ့အတန်းငယ်စဉ်းစားနေတယ်။အပေါဆုံးကမျက်တွေဖြစ်မယ်ဗျ။အဲဒီခါဦးစောကသူ့ရဲ့နှစ်ဖို့သူ့လိုက်နဲ့ပြန်ရိုက်ချလိုက်တယ်။သင်ဟဲ့။ငါပြောချင်တာမျက်ကိုပြောတာမဟုတ်ဘူး။လူသေးကွာလူသေး။ဟုတ်ပြီလေ။လူသေးပေါ်တော့ဘာဖြစ်လဲဗျ။ပါစီရမယ်တာရဲ့လူသေးပေါ်တော့လူသားပေါ်တော့ပေါ့ကွာဖေးအဘရဲ့ပေါပေါရှာရှာလူသားစားရမယ်လို့ယူစရာကြီးပါဗျာမယုံနဲ့ကွာမင်းကခုနကပြောသလိုမင်းကနှိမ်ချင်တဲ့သူတွေရောမြင်အောင်လိုက်စားမှာကွာနောက်ပြီးလူသားကိုအစိမ်းစားမှာမဟုတ်တာမင်းစားလို့ကောက်အောင်ငါစီစဉ်ပေးပါမယ်တာရဲ့ဒေါနာလည်းခေါင်းညှိလိုက်တယ်ဒီချင်းစင်ကိုကျင့်ဖို့အချိန်တနေ့နဲ့6လလိုတယ်ကွာသုံးလတခါမှာလူသားပွဲတော်အုပ်ပြင်ဆင်ရမယ်။အဲ့ဒီပွဲတော်အုပ်ထဲမှာလူသားတယောက်ရဲ့လက်အင်္ကာကလွယ်လို့အင်္ကာအစုံပါအောင်ထည့်ရမယ်။ပြီးတော့မန်းနဲ့တခု88ခေါက်ရောက်ရမယ်။ပြီးရင်တော့တထိုင်နဲ့အဲ့ဒီအသားကိုစားရမယ်ကွ။အဘကကျင့်ကားလို့သာပဲ။ကြောက်တော့တိတ်ပြီးမစားချင်လာဘူးဗျ။အဓိကအချိန်နဲ့နေ့ရက်တိကျဖို့ပဲ။နောက်ပြီးသူတတ်မှတ်ထားတဲ့လူကိုတတ်မှတ်ထားတဲ့အချိန်မှာစားဖို့ပဲကွ။ဦးစောဆလေးကိုထုတ်ပြီးဖွာလိုက်သေးတယ်ပထမဆုံးအနေနဲ့အသက်80အရွယ်လူသားကိုစစားရမှာအဲ့ဒီကနေ3လောက်တစ်စက်လုံးနဲ့အစစ်တက်သွားပြီနောက်ဆုံးအစစ်မှာတော့ဝေးကစားလာသားကလေးငယ်ကိုစားရမယ်အဲ့ဒီအစစ်တွေအားလုံးပြီးရင်တော့စိတ်အောင်ပြီကျင့်စင်အောင်ပြီဒါဆိုကျင့်စင်မအောင်ရောအဖအေးအဲ့ဒါလည်းအရေးကြီးတယ်ကျင့်စင်မအောင်ရင်တတ်မှတ်ထားတဲ့လူအသက်အရွယ်ကိုမစားနိုင်ခင်ကျင့်စင်ပြတ်မယ်မင်းဟာတဖြည်းဖြည်းပိန်နေလာပြီးတော့နောက်ဆုံးအာအင်ချိနေပြီအယိုးပေါ်အရေးတင်ဖြစ်ကတည်ဆုံးသွားလိမ့်မယ်ဒေါနာလည်းတရွေးတစ်ချက်မြှချလိုက်တယ်ဘာမှစိတ်မပူပါနဲ့တားရဲ့အဘတယောက်လုံးရှိပါတယ်ကြည့်လိုက်စမ်းဒိုးတုတ်တာမှာလူသေးအများကြီးရှိတယ်အဘမင်းကိုစီစဉ်ပေးပါမယ်ဒေါနာလည်းခေါင်းငိတ်လိုက်တယ်ဒါနဲ့ပောရိတာရာကြည့်စဉ်ဆိုတော့ပောရိတာရာဆိုတာဘာလဲဗျအေးလည်းပြောရရင်တော့လူသားစားတဲ့သူပေါ့။သူကအရင်တော့ဘင်းပဲ။နောက်တော့လူသားအရန်စားရင်ကြိုက်သွားတာနဲ့နန်းစုံပြီးတော်ထဲဝင်နေတာပေါ့။သူဟာအင်အားအလွန်ကြီးတယ်။အလွန်လက်လက်မြန်တယ်။နောက်ဆုံးတိုင်းပြည်တွေကဘရင်တွေတော်မှအဆောက်အအုံတွေဂျားတွေကနဲ့အတင်းဝင်ပြီးဖန်စီတက်ဖြစ်နိုင်တယ်ကွ။ဒေါနာလည်းခေါင်းညှိလိုက်တယ်။အဲ့နောက်အန်ကိုကြည့်ရင်ပျော်ရွှင်စွာနဲ့ပြောနေလေ။ဒါနဲ့အဖဘယ်နဲ့စမလဲ။မနေ့ကစမယ်ကွာ။အရင်ဆုံးအသက်80အရွယ်ကိုစားမယ်ဆိုတော့မနေ့ကလာချသွားတဲ့အဖွားကြီးက82နဲ့ကွာငါပြန်ဖို့ပြီးတော့ပြင်ဆင်ပေးမယ်မင်းကတော့ငါတင်ပေးမဲ့မန်တန်ကိုသာအလွတ်ရအောင်ချက်ထားဟုတ်ပြီလားအဲ့ဒီကဒေါနာပရပိုက်ကလေးကိုကြည့်ပြီးဟိုလန်ဒီလန်လုံနေတယ်အဘလေကျုပ်ကစားမမတက်တာဗျကိစ္စမရှိပါဘူးသားရဲ့အဘကတဆင့်ချင်းစီဘာလို့အမဲဆိုတော့ကိုပြောပြမယ်လေအဲ့နောက်ဦးစောကဒေါနာကိုမန်းနဲ့တပုတ်ကိုနှုတ်တိုက်တင်ပြီးနေတယ်။တုတ်တအတွင်ထဲမှာတော့ဒေါနာမန်းနဲ့ရွတ်တဲ့အတန်ကလွယ်လို့အရာအားလုံးကငြိမ်သက်တိတ်ဆိတ်နေတယ်။တားရီထတော့ကွ။ဒိုးတွေမိုးမလင်းခင်စရအောင်။ဦးစောနိုးလိုက်တဲ့အတွက်ဒေါနာလည်းထထားလိုက်တယ်။သူထားလိုက်တာနဲ့မွေးကြိုင်နဲ့ရင်းနဲ့တခွာနှာခေါင်းအတွင်းထဲကိုဝင်လာခဲ့တယ်။မွေးနေရပဲအဘရ။အဲ့ဒါလူသားချက်ထားတာလေ။ဒါနောက်ဖွာကြီးကတင်နေတာကြာတော့တိတ်မလက်တော့ဘူးကွ။မဆလာနိုင်နိုင်အောက်ထားရတာဒေါနာလည်းအိယာကနေထပြီးရေတခွက်နဲ့မျက်နှာတက်ကပလုတ်ကျင်းလိုက်တယ်။ဦးစောကဇေယျပေါ်မှာဖြာစုပ်တစ်ခုကိုခင်းထားတယ်။အဲ့ဒီအပေါ်ကနေပိတ်ဆာနီတစ်ခုကိုခင်းထားလိုက်တယ်။အဲ့ဒီပိတ်ဆာအနီကလည်းလူတယောက်ထိုင်လို့ရလာအောင်ကျင်ဝတ်လာတယ်။ကဲတာမင်းအဲ့ဒီပိတ်ဆာပေါ်မှာထိုင်နေရမယ်။အခုချိန်ကစပြီးမင်းလူသားတွေစားပြီးသွားတဲ့အချိန်ထိမင်းဒီနေရာကနေမထိုင်ရအောင်နော်။ဒေါနာလည်းအဲ့ဒီအခင်းပေါ်မှာထိုင်ချလိုက်တယ်။ဦးစောကဒေါနာရဲ့အရှိမ
Sogo maji mati di cakku cahat lagi. Eli sogo bawa, mabio bawa kono ya kau kini lagi. Yo, mibo bawa luda in o hulabi sogo bawa pon kini lagi. Udaru ya masalah jauh mui jadi. Sogo bawa le angui de tang tang ne saje sebab cini. Ge, hobi dai. Sogo le napa ne kami, napa nau miao de lagi. Uzo bawa lagi dah ne. Dona le sogo ti cah kami miao lagi. Ge. ไหนสูงเนาะชิคุเอเชยชิคุนี่ยังมาสายอยู่จะนอนมาโดนอะไรปอดีตาลาจีเซงก็สาดมีเจมาร์มีมาเนี่ยมินิตัวน่าสู้เปล่ามาเก้าเนี่ยพ่อไปตาไม่พ่อบุลูอาลโลนูอาเลอติปีอับปาดีลูดิเอลอีเองอาสงก์เปล่าเด็กเขมีปูโซอับปาดีจะนอนอาสิวันโลลูดาวเปล่าโอโก้ต้องสังจาวะจะนอนอาเลจีมาดีข้ออาสเอ็มยาโก้เป็ดนารองมัว อุโซเต็มไปด้วยใจโดนาไล่สุดเลยไอ้หน้ามันเนี่ยอุโซเต็มไปทั้งเลยมันน่ากูเช็คเขาอยู่สุดเลยเดไอ้ใช่โดนาเอกโกลงจีอาจะพี่ลีลาตัวเขาขังอะไรเขาอะไรจีจีพี่ลาตัวเทนไรเดวิโรตุเอกโกลงอ่ะเป็นยังยืนทุนนี่เดลูเทนไรอะไรไอ้หน้าตัวเนี่ยแล้วเทียสก็อุชาบีลูดารุโกมีเฉยอายาปายาซาตาลีอะไรปูหลังบีอังเวจะทำเอาท่านนี่เดลูดาเฮนิโอมาปูนายเมย์ภาษาอังกฤษเนี่ยก็มีตัวเต็งอาซาตาลีอะไร สกอจิตเชลงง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 ง
nè yò nhà bà ấy nè. Thà mình hình lại thảm sao? Nè yè khai chào ở ấy nè là mô, ủ sò lè xây tiền bù lạ kè lè. Tàu tàn xì yè gà lưu lưu tư dùa lá bì vãi nà chà lè. Ở đây lưu lì lè thè mà lè, vô yên châu trì tế tà thâu trì gò kè nà chà lè. ủ sò à xì yè bò nè thà chì lè. Tàu rô gào sào nè tù à rò tà chà lùm hò. Hò tà nhà tài nà tù lè ao lăn xì à bè. Hey, tù bà yà sà mẹ nó hô đến nhà tiếc xin được cô giáo đoạt em hậu là, à cô ấy đi tiếc xin ngáo bây giờ, bà biết gì lẽ, bà mà mất tiền, u sơ thì lại đó, anh lấy xe đó đào bút thật đoạt đấy, hồ chí, tham nhà mà bê, tham nhà rồi cháu đồ đặc biệt đâu đần nữa, biết cái mà nó, mẹ nó biểu hòa rồi ngã tiền lại mất tiền, nã lại mất tiền, hay không này, chắc quá, à hồ chí, chắc bị xe của nào xả bây giờ. Ông lãnh xe ở mấy bí lây đàn này, đâu cài nà rè lưu đi hà xí hẹp bò bí chết là chả đấy. Ê nào lưu đi áo gà ưu xô xíu bí lạ bì, đâu nè giải thay lại đấy. ưu xô lên lãnh nè gà lại đẹp trần là chú đoà đấy. Ê nào ế đi lùa, ưu xô yên xì mơ cụ chế đào nè gần thay lại đó. ưu xô hà, xí hẹp mà gà yên thà rè thịa mà tỏa sao nè lì đấy. Nào đi áo gà ưu xô xíu bí đoà bì, vừa yên đâu nè ưu xô yên gà ngô chê ngà án nè giải thay lại đấy. Đáng bê, tu đâu chê gà ưu xô mà thịu. Lại được khóa tui ở huyện yên thơ cổ phân xí thả lại đoạn ảnh lũ chí lại đi. Bảo rì bché nè à lè quá ế yếp chết đi. Đó nà ế à gà nè nú là kè đi. Đó nà ảnh lũ cài nà rè huyện yên thơ cổ lại được phân nè nhận lại đi. Huyện yên thơ cổ xí xí mò mò quét thật tòa vì phá lăng chế tòa đi. Ảnh lũ lè ảnh lũ ảnh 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 lũ lè nè tuôn thô lại đi. Thảo mê tuôn thô tè à bché nè đoạn ai lùa dễ bỏ nên nuôi sinh vì ác của cha đó đấy. Đó là hà u sơ lấy cha để bắt cô chỉ lại đấy. Bà phải đó đi lấy. Chỉ có người à bà đi lấy. Đó là anh nào cô lấy chỉ lại để chơi. Lù mai điều cả. Sa ta đâu nè đó là em nấu xíu bia lại đấy. Tại vì đó là bà mà mất chịu. Mà lúc mà này xưa đây sa ta đâu chỉ à tháp bàn chú cha đó đấy. Đó là lấy cả ngô lên nè bố bị. Ai lùa bắt cô lấy chỉ lại đấy. Bây giờ chắc chắn mày. Ở đây lưu em nhận nào có lợi tí này phải thu lại đi. Ở đây lưu em nhận nào, đó là lợi tí này tên này thì tỏa bì. Ở đây lưu em phá yếu đi chỗ bằng đẹp đi. Ở đây lưu em tỏa đi cả lời, giáo mưu xì đi lộ biên chế bì thật tỏa đi. Ở đây lưu em, sẽ hẹn chế bì mà sẵn sàng chì lễ trả tỏa đi. Trên này lưu mà đuổi lại sẽ bì mất tài gì đó. Ở cổ lông tốt tàn ở đuổi này này kết xin kìa biên bì trả đi. Ông lớn sẽ đi học về chế này khi đó đi. Ồ, khám nhá rồi. Đó là biểu bị ảo lãnh xe xíu tê đê xeo tỏa đấy.
俺是要搞多少按欧币进的？没，没进人我进来了。俺的老表你的亲妈呗，多少俺俺是要喷出手感没？俺俺是要来为我安内改天来的。俺俺是要来阿丹那今年二月来的。俺俺是要来为嘛改下几片呗？阿达这几的苦啊，多少也不在这巴拉开的。来将对焦马就提多来，这嘴里搞半米出来了。哦，对的，那苗子也有呀。到那二楼表皮了，奥兰西亚也来为保酒不散的送你了嘞。奥兰西亚马上表款那边，咱们的老家的卡马罗，奥兰西亚的高楼票票被对送到给嘞。阿爸，阿爸，爸妈没屁股呢。到那乌索不过来为几个表来的，乌索啊，到那也没那个几位教练那边的，到那也不在马对的青年队员那边。对的呀，不是嘛？别讲你了么？我刚说话就得讲我这样的得了呗。白啥来着呀？到那二楼表皮谁也见你嘛抬下来的？哎，那见你嘛来家里的奥兰西奥生来被干啥了的？奥兰西奥也文白过快呗。啊，带瑞格里扎瑞个俺们也杀到你的。格里扎瑞屋里啊，大扎瑞呢？对的呀，谁也帮忙别讲你的。我说嘞，二里因为我这边没来大概的。谁也帮忙阿丹瑞数年的路，我说你让我碰起来着，到那谁也给我担心弄你了。谁也见你嘛，对过对面洗了，耶稣里边见你的。大到那，没把票打的嘞，爸妈没票把我怕耶。大大呢，路马队哦，艾丽卡到那来接的车这边，都不知道过人又偷不下来的。这他妈我说嘞，到那我见面的，赔呀赔呀。到那街白家，我讲你怕个呢？白鸡在地下也白露胖干的，白鸡啊小特别老穿那边，白乌鸡啊短穿的。没，没多少人啊，刚弄我杀来着了。嗯，好的。奥兰西亚也流满尿液，叔叔把东药包。诶，我说阿老太难办嘞，妈逼！到那玻璃打了，这人健康没啊个？过了到那地下流满好多呗。我老姐的搞骗你呗，我说的瑞欧没有吃来的。爸，你精神什么症状也搞没？爸骗了嘞，爸耶！见到了你精神好在的，见到断了骗了来的了，看他呀呗，谁对了得着哪来吧？那位见到什么症，见到对我嘛不骗？到那对毛了，我说没路了，他讲提讲什么表骗不？大妹，到那路大啥老哥面到叫来没呢？阿杜巴拉查来路的时候啊，都在阿对内往哪来？阿里路里啊，明年年年个呀，没见出他屋在谁人被他围打？那一个啥的，比如在谁也不在那边的那么着，老是也需要一个老看你查的。那一路在谁家，都在听那么细微，到哪路你查的谁家了，都在也来么细的。都看为大爷，把钱留来吧，我来老老内说了。明年啊，多少别的不想有他那边这么多啊的。我不玩那阿爸耶，叫诸位爸们，阿爸他多少拿马把别千里寄他吧。我说了，用这位没用这位呢，谁也不要给我穿拉开的。路对庙铺千多啊，那个来再多么了。路你要住了了嘛，到你那一家了，到那里要吃饭嘛了，这不你没的。那一我老家了，阿老我们差不多，都在阿对那时候带上拉开的。我去。今天陪哪嘛嘞？好，好哪嘛？我说啊，这样个人呢，都在阿对那土家里二里路里个，都在阿对那是有靠拉开的。来，阿爸姨，今天了阿现在没？等你还要到头那睡觉呢。我说来按好大嘞。今天阿对来来塞塞都他来接，那边超贵接哦，那边人家都他来接呗，那还我看他家嘞。老米查了乌索哈多纳按奥维进的，多纳乌索那是一片没家来的。阿杜瓦的库阿罗比索那边，努力来修修变工家边，提罗马乌索哈多纳也按好干来的。大爷，没白老老来打了哇？阿爸耶，真是阿罗带过算他打不对了，白老来说了，大妈没公开奶奶阿瑞家来的路呗，阿爸耶。乌索的要面奶没搞明白。多拿今年昂表表来呀嘞！不来得明显，玻璃打了，这是谁了？把你丢搞了，你老爸爸呢？
အပိုင်းနှစ်မှာတော့တားဖြစ်သူကိုလမ်းမရအောင်ပို့ပေးမိတဲ့သူ့ဘာယာစာကြီးဦးစောဟာဘလို့အဖြစ်ပြက်တွေနဲ့ကြုံတွေ့ရမလဲဆိုတာပရိသတ်ကြီးကစောင့်မြော်အားပေးနားဆင်ပေးကြပါအောင်နော်အချိန်ပေးပြီးနားဆင်အားပေးခဲ့ကြတာပရိသတ်တွေတူဦးချင်းစီကိုကျေးဇူးထူးပဲတင်ရှိသလိုစာရေးဆရာအကားဆောင်လည်းကျေးဇူးထူးပဲတင်ရှိပါရဲ့ရှင်ဒီဇလန်လေးကိုတင်ဆက်ပေးခဲ့တဲ့သူကတော့ကျမတကူးမိပဲဖြစ်ပါတယ်ပရိသတ်များအားလုံးပဲကံကောင်းခြင်းပျော်ရွှင်ခြင်းကျမ်းမာခြင်းတွေကိုအစဉ်ထာဝရပန်းဆိုင်နိုင်ကြပါစေရှင်